ခိုင်ပြည်သူပြည်သားတို့အားလုံး ဂါရဝပါ။ ကျွန်တော်တို့ Arakan Present Media ၏ မုခ်တစ်ပါး သတင်းအစီအစဉ်ကနေ ပြန်လို့ ကြိုဆိုလိုက်ပါတယ်။ ရခိုင်သက္ကရာဇ် 1387 ခုနှစ် ဝါဂျင်လဆန်း 9 ရက်၊ ခရစ်ယာန်နှစ် 2025 ခုနှစ် စက်တင်ဘာ 30 ရက် အင်္ဂါနေ့ မုခ်တစ်ပါး သတင်းအစီအစဉ်တိကို ကျွန်တော် ဓညဦးနဲ့အတူ အကျွမ်း မယူစင်တို့က တာဝန်ယူတင်ဆက်ပီးလို့ ပို့ဆိုဖိတ်ပါရေ။ ဟုတ်ပါယ မမယူစင်၊ အေနိ မုခ်တစ်ပါး နားထောင်ကြရဖို့ သတင်းတိထဲမှာ သံတွဲကို စစ်ကောင်စီ ဗုံးထပ်ချပါရေ။ ပင်လယ်ပြင်ဟိ စစ်ကောင်စီ နေဗီကလည်း လက်နက်ကြီးနဲ့ ဆက်တိုက်ပစ်နေပါရေ။ ရေကြောင်း လေကြောင်းနဲ့ လက်နက်ကြီး တိုက်ခိုက်မှုရန်ကို အရင်ကထက်ပိုလို့ သတိထားကြဖို့ အာရက္ခပြည်သူလူထုသို့ ULA/AA အသိပေး တိုက်တွန်းလိုက်ပါရေ။ စစ်တွေမှာ ဖြစ်ပွားနေရေ လူမျိုးရေးအကြမ်းဖက် တိုက်ခိုက်မှုများအပေါ် ရှုတ်ချပြီးကင် မုဒိမ်းမှုကျူးလွန်သူတိကို အမြန်ဆုံး ဖမ်းဆီးအရေးယူဖို့ စစ်တွေ ကျောက်တန်းနယ် သံဃာအဖွဲ့ တိုက်တွန်းလိုက်ရေ သတင်းတို့ပါ။ မမယူစင်ဘက်က ရဟုနေရေ သတင်းတိကိုလည်း တစ်ခါလောက် မိတ်ဆက်ပေးပါဗျာ။ ဟုတ်ပါရေ ကိုဓညဦး၊ အကျွမ်းတို့ ရဟုနေရေ ပြေပါ သတင်းတိကတော့ခါ ကချင်ပြည် စစ်တွေမြို့ကို စစ်ကောင်စီ လေကြောင်းတိုက်ခိုက်လို့ အရပ်သားအပါအဝင် ပြည်သူ ရှစ်ယောက် သေဆုံးခပါရေ။ တရုတ်စိုက်ပျိုးရေးဝန်ကြီးဟောင်း လာဘ်စားမှုနဲ့ သေဒဏ်ချမှတ်ခံရပါရေ။ သရက်ချောင်းဟိ သာကေတပိုင် အမျိုးသမီးတစ်ယောက်ကို စစ်ကောင်စီတပ် အဓမ္မပြုကျင့်ခရေ သတင်းတိအပြင် အရာ အားကစားသတင်းတိကိုလည်း တင်ဆက်ပီးလို့ဖို့ ဟိပါရေ။ အဂုအရင်ဆုံးအနေနဲ့ ကိုဘတို့ ရဟုနေရေ သတင်းတိကို တစ်ခါလောက် ပြောပြပေးပါဗျာ။ သံတွဲကို စစ်ကောင်စီ ဗုံးထပ်ချရေ သတင်းကို အရင်ဆုံး ပြောပြပေးချင်ပါရေ။ အာရက္ခပြည် သံတွဲမြို့နယ်ကို စက်တင်ဘာ 28 ရက်နေ့ ည 11 နာရီခွဲဝန်းကျင်မှာ အကြမ်းဖက်စစ်ကောင်စီက ဂျက်ဖိုက်တာနဲ့ နှစ်ကြိမ်တိုင်တိုင် လာရောက် ဗုံးချ ပစ်ခတ်တိုက်ခိုက်ခရေလို့ ဒေသခံတိက ပြောပါရေ။ စက်တင်ဘာ 28 ရက်နေ့က သံတွဲမြို့နယ် ပဒဲကွင်းရွာ အနောက်ဘက် တောင်ကွက်ကို ဂျက်ဖိုက်တာနဲ့ ည 11 နာရီ 28 မိနစ်မှာ ပထမကြိမ် ဗုံးလာချရေ။ ည 11 နာရီ 38 မိနစ်မှာ ဒုတိယကြိမ် ပဒဲကွင်းရွာ ဘုန်းကြီးကျောင်း အနောက်ဘက် တောင်ကွက်ကို ဂျက်နဲ့ အတွဲလိုက် လာပစ်ပါရေ။ ဂျက်နဲ့က နှစ်ကြိမ်ပါလို့ ဒေသခံတိက ပြောပါရေ။ တချိန်တည်းမှာ သံတွဲပင်လယ်ပြင်မှာ တင်ထားရေ အကြမ်းဖက်စစ်ကောင်စီ နေဗီက ည 11 နာရီ 55 မိနစ်အချိန်မှာ လက်နက်ကြီးနဲ့ ခြောက်ချက်တိတိ ဆက်တိုက်ပစ်ခတ်ရာ လက်နက်ကြီးကျည်နှစ်လုံးစွာ ပဒဲကွင်းရွာ အနောက်ဘက် တောင်ကွက်သို့ ကျရောက်ပေါက်ကွဲပြီး ကျန်လက်နက်ကြီးကျည်လေးလုံးမှာ ပဒဲကွင်းရွာ အရှေ့ဘက် မင်းကြီးတောင်ကွက်သို့ ကျရောက်ပေါက်ကွဲခကြောင်း သိရပါရေ။ ယင်းပိုင် ဂျက်ဖိုက်တာက ဗုံးချပစ်ခတ်ပြီး နေဗီက လက်နက်ကြီး ပစ်ခတ်မှုတိကြောင့် ပဒဲကွင်းရွာ ဘုန်းကြီးကျောင်းအပါအဝင် လူနေအဆောက်အအုံတချို့ ထိခိုက်မှုတချို့ ဟိခကြောင်းလည်း သိရပါရေ။ ယင်းအတူ ကုန်ခရေ စက်တင်ဘာ 29 ရက်နေ့ ည 8 နာရီခွဲဝန်းကျင်ကလည်း အကြမ်းဖက်စစ်ကောင်စီစွာ သံတွဲမြို့ကို ဂျက်ဖိုက်တာနဲ့ နှစ်ကြိမ် ဗုံးလာချလို့ အမှတ် 4 ရပ်ကွက် ညောင်ပင်ကြီးရပ်က အသက် 40 အရွယ် ဦးညီညီ ကွင်းချင်းသေဆုံးခပြီးကင် သူ့မိသားစုမှာ အရှေ့နှစ်ယောက်အပါအဝင် ငါးယောက်လည်း ပြင်းထန်ဒဏ်ရာတိ ရရှိခပါသေးရေ။ အကြမ်းဖက်စစ်ကောင်စီစွာ အာရက္ခပြည် သံတွဲအပါအဝင် သူတို့ လက်လွှဲဆုံးရှုံးထားရေ အများပြည်သူတို့ နေထိုင်ရာ မြို့ရွာဒေသတိကို ရည်ရွယ်ချက်ဟိ ဗုံးချတိုက်ခိုက် လက်နက်ကြီးပစ်ပြီးကင် စစ်ရာဇဝတ်မှုနဲ့ လူသားမျိုးနွယ်အပေါ် ကျူးလွန်ရေ ရာဇဝတ်မှုတိကို ပျောက်ပျောက်တန်းတန်း ချိုးဖောက်ကျူးလွန်လို့ ဟိနေစွာပါ။ အာရက္ခပြည်သူတို့ နေထိုင်ရေ မြို့ရပ်ရွာတိကို အချိန်မရွေး တိုက်ခိုက်လာနိုင်ရေအတွက် အာရက္ခပြည်သူလူထုအနေနဲ့ ရေကြောင်း လေကြောင်းနဲ့ လက်နက်ကြီးရန်ကို အရင်ကထက်ပိုလို့ သတိထားကြဖို့ ရခိုင်အမျိုးသားအဖွဲ့ချုပ် အာရက္ခတပ်တော် ULA/AA က စက်တင်ဘာ 29 ရက်နေ့မှာ ထုတ်ပြန်လာပါရေ။ ထုတ်ပြန်ချက်အတွင်း မြေပြင်တိုက်ပွဲတိမှာ အကျအဆုံးများစွာနဲ့ ရင်ဆိုင်နေရရေ ဖက်ဆစ်အကြမ်းဖက် စစ်ကော်မရှင်တပ်ရေ အဂုရာတိအတွင်း အာရက္ခဒေသဟိ ကရို အပြည့်အဝ ထိန်းချုပ်ထားပြီး တိုက်ပွဲဖြစ်ပွားစွာ မဟိရေ မြို့တိမှာ ဟိရေ စာသင်ကျောင်း၊ ဈေး၊ ဆေးရုံ၊ ဆေးခန်းတိနဲ့ ဘုန်းကြီးကျောင်း အစဟိရေ နေရာတိအပြင် လူစုလူဝေးဟိရေလို့ ယူဆရရေ နေရာတိကို နေ့ညအချိန်မရွေး လေကြောင်း ရေကြောင်းနဲ့ လက်နက်ကြီးတိနဲ့ ပစ်ခတ်တိုက်ခိုက်လာရေ လုပ်ရပ်တိကို ပိုလို့ လုပ်ဆောင်လို့ ဟိရေလို့ ဖော်ပြထားပါရေ။ ယင်းကြောင့် မိဘပြည်သူတို့အနေနဲ့ ဖက်ဆစ်အကြမ်းဖက် စစ်ကောင်စီတပ်၏ ရေကြောင်း လေကြောင်းနဲ့ လက်နက်ကြီး တိုက်ခိုက်မှုကို အရင်ကထက်ပိုလို့ သတိထားကြဖို့နဲ့ စစ်ရေးသတိ အပြည့်အဝ အချိန်မရွေး ဟိကြဖို့ ထပ်လို့ အသိပေးတိုက်တွန်းကြောင်း ULA/AA က ဆိုပါရေ။ အာရက္ခဒေသအတွင်း တိုက်ပွဲတိနဲ့ အာရက္ခဒေသအစပ် သုံးနေရာမှာ ဖြစ်ပွားလို့ဟိရေ တိုက်ပွဲတိမှာ ဖက်ဆစ်အကြမ်းဖက် စစ်ကောင်စီတပ်ရေ အထိအခိုက်အကျအဆုံးများစွာနဲ့ ရင်ဆိုင်နေရပြီး တပ်ပျက်လို့ဟိကြောင်း ထုတ်ပြန်ချက်မှာ ဖော်ပြထားပါသေးရေ။ ယင်းအပြင် စစ်ကောင်စီ အတင်းအဓမ္မ စုဆောင်းစွာ ခံထားရရေ တပ်ဖွဲ့ဝင်တိမှာ တိုက်ခိုက်လိုစိတ် မဟိဘဲ ရှေ့တန်းနောက်တန်းတိမှာ အခွင့်အရေးရကေ အခွင့်အရေးရရေပိုင် တပ်ပြေးစွာတိ ကရိုဘဝသို့ ဘက်ပြောင်းစွာ အလံဖြူထောင်ဝင်ရောက်စွာတို့ နေ့တိုင်း ဖြစ်ပျက်လို့ဟိကြောင်းလည်း ထုတ်ပြန်ချက်အရ သိရှိရပါရေ။ အရာတစ်ပုဒ်အနေနဲ့ စစ်တကောင်းမှာ ဖြစ်ပွားနေရေ လူမျိုးရေး အကြမ်းဖက်တိုက်ခိုက်မှုများအပေါ် ရှုတ်ချပြီးကေ မဒိမ်းမှုကျူးလွန်သူတိကို အမြန်ဆုံး ဖမ်းဆီးအရေးယူဖို့ စစ်တကောင်းတောင်တန်းနယ် သံဃာအဖွဲ့ တိုက်တွန်းလိုက်တဲ့ သတင်းပါ။ ဘင်္ဂလားဒေ့ရှ်နိုင်ငံ စစ်တကောင်းတောင်တန်းဒေသမှာ ဆက်လက်ဖြစ်ပွားနေရေ လူမျိုးရေးအကြမ်းဖက်တိုက်ခိုက်မှုအပေါ် ပြင်းပြင်းထန်ထန် ကန့်ကွက်ရှုတ်ချပြီးကေ မဒိမ်းမှုကျူးလွန်လူတိကို အမြန်ဆုံး ဖမ်းဆီးအရေးယူဖို့ စစ်တကောင်းတောင်တန်းနယ် သံဃာအဖွဲ့က စက်တင်ဘာ 29 ရက်နေ့မှာ ထုတ်ပြန်တိုက်တွန်းလိုက်ပါရေ။ စစ်တကောင်းတောင်တန်းဒေသ ချဂရာရှီရီခရိုင်မှာ ဆက်လက်ဖြစ်ပွားနေရေ လူမျိုးရေးအကြမ်းဖက်တိုက်ခိုက်မှုတိ ဘင်္ဂလားဒေ့ရှ်စစ်တပ် ပစ်ခတ်သတ်ဖြတ်မှုတိ လူသတ်မှုတိနန့် လူ့အခွင့်အရေး ချိုးဖောက်မှုတိကို ပြင်းပြင်းထန်ထန် ကန့်ကွက်ရှုတ်ချကြောင်း ထုတ်ပြန်ချက်မှာ ဖော်ပြထားပါရေ။ ဘင်္ဂလီတိ အုပ်စုလိုက် မဒိမ်းမှုကျင့်ခံခါရရေ မရမကျောင်းသူရှီအတွက် ဒေသခံမျိုးနွယ်စုရို့က စက်တင်ဘာ 29 ရက်နေ့မှာ တရားမျှတမှုကို တောင်းဆိုဆန္ဒပြစဉ် ချဂရာရှီရီ ကောင်စီဌာနရုံးအနားအရောက်မှာ ဘင်္ဂလီအုပ်စုတိက ဝင်ရောက်တိုက်ခိုက်ခါလို့ ဒေသခံရို့မှာ ကာကွယ်ဖို့ ကြိုးပမ်းခါခဲ့ရတယ်လို့ ဆိုပါရေ။ ယင်းအပြင် စက်တင်ဘာ 29 ရက်နေ့ ညစာပိုင်းမှာလည်း အစွန်းရောက်ဘင်္ဂလီအုပ်စုတိစွာ ရန်ဒါဗုဒ္ဓဘာသာ ဘုန်းကြီးကျောင်းကို တိုက်ခိုက်ဖျက်ဆီးခါလို့ ဘုန်းကြီးကျောင်း တံခါးတိ ပျက်စီးခါရတယ်လို့လည်း သိရပါရေ။ ယင်းနေ့ စက်တင်ဘာ 29 ရက်နေ့ တရက်တည်းမှာပင် ဘင်္ဂလီတိ အကြမ်းဖက်တိုက်ခိုက်မှုကြောင့် ဒေသခံမျိုးနွယ်စုကျောင်းသား အများအပြား ထိခိုက်ဒဏ်ရာရခါခဲ့ပြီးကေ ယင်းအထဲက သုံးယောက်စွာ ပြင်းထန်ရေ ဒဏ်ရာရခါရေလို့ ဖော်ပြထားပါရေ။ ယင်းတို့ စက်တင်ဘာ 28 ရက်နေ့မှာလည်း ချဂရာရှီရီခရိုင် ဂုံမာရာမြို့မှာ ဆက်လက်ဆန္ဒပြရေ မျိုးနွယ်စုတက္ကသိုလ်ကျောင်းသားတိနန့် ဒေသခံပြည်သူရို့ကို ဘင်္ဂလားဒေ့ရှ်စစ်တပ်က အကြမ်းဖက်ပစ်ခတ်သတ်ဖြတ်ခါရေပိုင် တရားမဝင် ကျူးကျော်နေထိုင်ရေ ဘင်္ဂလီတိကလည်း စစ်တပ်၏ အကူအညီနန့် မျိုးနွယ်စုတိပိုင် စိုက်ခင်းတိကို ဝင်ရောက်မီးတိုက်ခါခဲ့ကြောင်း ပါဝင်ပါရေ။ ယင်းပိုင် ဘင်္ဂလားဒေ့ရှ်စစ်တပ်နန့် ဘင်္ဂလီတိ အကြမ်းဖက်ဖျက်ဆီးတိုက်ခိုက်မှုတိကြောင့် မျိုးနွယ်စုသုံးယောက်ထက်မနည်း သေဆုံးခါရပြီးကေ 13 ယောက် ထိခိုက်ဒဏ်ရာရလပနာ ငါးယောက် ပျောက်ဆုံးနေရေလို့လည်း ဆိုပါရေ။ ယင်းအပြင် ဆိုင်ကယ်ပေါင်း 60 ကျော်နန့် နေအိမ် 15 ဆောင် မီးတိုက်ဖျက်ဆီးခံခါရတယ်လို့ သိရပါရေ။ စစ်တကောင်းတောင်တန်းနယ် သံဃာအဖွဲ့အနေနန့် ဘင်္ဂလားဒေ့ရှ်စစ်တပ်နန့် အာဏာပိုင်တိ၏ အကြမ်းဖက်တိုက်ခိုက်မှု သွယ်ဝိုက်သောနည်းလမ်းနန့် မီးတိုက်ဖျက်ဆီးမှုတိကို ပြင်းပြင်းထန်ထန် ကန့်ကွက်ရှုတ်ချပြီးကေ အခြေအနေကို အလွန်စိုးရိမ်ပူပန်ကြောင်း ဆိုပါရေ။ ကုန်ခါရန် စက်တင်ဘာ 23 ရက်နေ့က ဖြစ်ပွားခါရန် မရမကျောင်းသူတစ်ယောက်ကို ဘင်္ဂလီတိ အုပ်စုလိုက် အကြမ်းဖက် မုဒိမ်းကျင့်မှု ဖြစ်စဉ်နန့် ပတ်သက်လို့ ပြစ်မှုကျူးလွန်လူတိကို ဖော်ထုတ်ဖို့ ဆန္ဒဖော်ထုတ်ရန် ဖြစ်စဉ်တိစွာ အရင်က ဖြစ်ပွားခါရန် မဒိမ်းမှုတိ လူမျိုးရေးတိုက်ခိုက်မှုနန့် လူသတ်မှုတိကို ဘင်္ဂလားဒေ့ရှ်အစိုးရက သေချာစုံစမ်းစစ်ဆေးခြင်းနန့် အရေးယူဆောင်ရွက်ခြင်း မရှိခါလို့ ထပ်ကာထပ်ကာ ဖြစ်ပေါ်လာခြင်း ဖြစ်ကြောင်းလည်း ထုတ်ပြန်ချက်မှာ ဖော်ပြထားပါရေ။ ကုန်ခါရန်နှစ်ကလည်း အလားတူ လူမျိုးရေးဘာသာရေးအရ အကြမ်းဖက်တိုက်ခိုက်ခံရမှုတိကြောင့် ဗုဒ္ဓဘာသာဝင်ရို့၏ အလေးအမြတ်ထားရရေ ပွဲတိကို မကျင်းပနိုင်ခါလို့လည်း သိရပါရေ။ ဘင်္ဂလားဒေ့ရှ်အစိုးရအနေနန့် ကျောင်းသားလူထု၏ တောင်းဆိုချက်တိကို အလေးအနက်ထားပနာ ထိခိုက်သေဆုံးမှုတိအတွက် တာဝန်ခံဖို့ မဒိမ်းမှုကျူးလွန်လူတိကို အမြန်ဆုံး ဖမ်းဆီးအရေးယူဖို့ လက်ရှိဖြစ်ပေါ်နေရန် အကြမ်းဖက်မှုတိအပေါ် တရားမျှတစွာ ဖြေရှင်းပေးဖို့ စစ်တကောင်းတောင်တန်းနယ် သံဃာအဖွဲ့က တိုက်တွန်းထားပါရေ။ ကောင်းပါပြန်ကို တင်ညာဦး ကျွဲမော်တို့ ရဟိနေဝေ ပြေပါသဒုံဒီထေက ရောင်စုံတပေါနေနော်။ ကချောင်ပြည် ဆဒုံးမြို့ကို စစ်ကောင်စီ လေကြောင်းတိုက်ခိုက်လို့ အရေးပါဝင် ပြည်သူ ရှစ်ယောက် သေဆုံးခါပါရေ။ KIA ထိန်းချုပ်ထားရေ ဆဒုံးမြို့ကို အကြမ်းဖက်စစ်ကောင်စီတပ်က လေကြောင်းကနေ လာရောက်ဗုံးကြဲတိုက်ခိုက်ခါလို့ အရှင်နှစ်ယောက်အပါအဝင် ပြည်သူ ရှစ်ယောက် သေဆုံးခါပြီးကေ ငါးယောက် ထိခိုက်ဒဏ်ရာရဟင်ခါရေလို့ ဒေသတွင်းသတင်းတိ ဖော်ပြချက်အရ သိရပါရေ။ စက်တင်ဘာ 29 ရက်နေ့ ညနေ 2 နာရီ 12 မိနစ်အချိန်လောက်မှာ မြစ်ကြီးနားလေတပ်ကနေ တက်လာရေ ဂျက်ဖိုက်တာတစ်စီးနန့် ဆဒုံးမြို့၏ လူစည်ကားရေ ဈေးတန်းကို လေးကြိမ်တိတိ ဗုံးကြဲတိုက်ခိုက်မှုတိ ပြုလုပ်ခါရေလို့ ဆိုပါရေ။ ယင်းပိုင် ဗုံးကြဲတိုက်ခိုက်ခါစွာမှာ အရှင်အပါအဝင် ပြည်သူ ရှစ်ယောက် နေရာမှာပင် ပွဲချင်းပြီး သေဆုံးခါပြီးကေ နောက်ထပ် ငါးယောက်မှာလည်း ပြင်းထန်စွာ ထိခိုက်ဒဏ်ရာရဟင်ခါစွာနန့်တတူ အဆောက်အအုံတိမှာလည်း ထိခိုက်ပျက်စီးခါရေလို့ သိရပါရေ။ ယင်းဆဒုံးမြို့စွာ တရုတ်နန့် နယ်စပ်ကုန်သွယ်ရေးလမ်း ကမ်ပိန်းတေ ဝိုင်းမော်လမ်းထောင့်မှာ ဟိရေ မြို့တစ်မြို့ ဖြစ်ပြီးကေ 2024 ခုနှစ် အစောပိုင်းက KIA ပူးပေါင်းအဖွဲ့ တိုက်ခိုက်သိမ်းပိုက်ခါစွာလည်း ဖြစ်ပါရေ။ အကြမ်းဖက်စစ်ကောင်စီတပ်စွာ တရုတ်နယ်စပ်ကုန်သွယ်ရေးလမ်းပိုင်းနန့် မြို့တိကို ပြန်ထိန်းချုပ်နိုင်ဖို့ နည်းလမ်းမျိုးစုံနန့် ကြိုးစားလို့ ဟိနေကြောင်းလည်း သိရပါရေ။ ဆက်လက်ပြီးကေ တရုတ်စိုက်ပျိုးရေးဝန်ကြီးဟောင်း လာဘ်စားမှုနန့် သေဒဏ်ချမှတ်ခံရပါရေ။ တရုတ်နိုင်ငံ စိုက်ပျိုးရေးနန့် ကျေးလက်ရေးရာဝန်ကြီးဟောင်းကို လာဘ်ပေးလာဘ်ယူ ပြုလုပ်မှုနောက် ကြယ်လောင်းပြည်နယ် တရားရုံးက စက်တင်ဘာ 28 ရက်နေ့မှာ သေဒဏ်ချမှတ်လိုက်တယ်လို့ ကြေညာလိုက်ပါရေ။ စိုက်ပျိုးရေးဝန်ကြီးဟောင်းစွာ 2007 ခုနှစ်ကပေါ့ 2024 ခုနှစ်ထိ ပြည်နယ်အုပ်ချုပ်ရေးမှူး၊ စိုက်ပျိုးရေးနှင့် ကျေးလက်ရေးရာဝန်ကြီး ရာထူးအပါအဝင် လုပ်ငန်းလည်ပတ်မှု၊ ပရောဂျက်စာချုပ်တိနော် အလုပ်ရှင် ညှိနှိုင်းခွင့် စသည့် ကိစ္စရပ်တိကနေ ပနာ တရုတ်ငွေယွမ် 268 သန်း၊ ဒေါ်လာ 37.7 သန်း စသည့် လာဘ်ငွေတိကို လက်ခံခရေလို့ ဆိုပါရေ။ ယင်းပိုင် လာဘ်စားမှု ငွေပမာဏ များပြားရေအတွက် ပြည်သူတိအတွက် ဆုံးရှုံးနစ်နာမှု အများအပြား ဖြစ်ပေါ်စေလို့ သေဒဏ်ချမှတ်စွာ ဖြစ်တယ်လို့ တရားရုံး အစီရင်ခံစာမှာ ဖော်ပြပါရေ။ ယကလေသော ဝန်ကြီးဟောင်းစွာ လာဘ်စားမှုကို ဆန္ဒလျောက် ဝန်ခံခစွာ ဖြစ်ပနာ တရားမဝင် လာဘ်ငွေတိကိုလေ့ လွှဲပြောင်းပေးဖို့ သဘောတူခရေအတွက် သက်ညှာမှု ထားသင့်ရေလို့လေ့ ပြောကြားခပြီးကေ သူ့ကို သေဒဏ် 2 နှစ် ဆိုင်းငံ့ထားရေလို့လေ့ သိရပါရေ။ တရုတ်နိုင်ငံ ဥပဒေအရ အပြစ်ကို ဝန်ခံကေ သေဒဏ် 2 နှစ် ဆိုင်းငံ့ပြီးပနာ ယင်းထဲ ပြစ်ဒဏ်အသစ် မကျူးလွန်ကေ ဆိုင်းငံ့သေဒဏ်ကို ထောင်ဒဏ် 1 နှစ် အဖြစ် ချမှတ်တယ်လို့လေ့ သိရပါရေ။ အရာတစ်ပုဒ်အနေနော် သရချောင်းဟိ သာကီပဲ အမျိုးသမီးတစ်ယောက်ကို စစ်ကောင်စီတပ် အဓမ္မပြုကျင့်ခပါရေ။ ထားဝယ်ခရိုင် သရချောင်းမြို့နယ် အုတ်တူရွာက အသက် 75 နှစ်အရွယ် သာကီပဲ အမျိုးသမီးတစ်ယောက်ကို ဖက်ဆစ်စစ်ကောင်စီတပ်ဖွဲ့ဝင်တိစွာ စက်တင်ဘာ 27 ရက်နေ့ ညစာ 4 နာရီမှာ အဓမ္မပြုကျင့်ခရေလို့ ထားဝယ်ခရိုင် ဒီမိုကရေစီအရေး လှုပ်ရှားမှုသပိတ်ကော်မတီ DTMSC က စက်တင်ဘာ 28 ရက်နေ့မှာ သတင်းထုတ်ပြန်စွာပါ။ ယင်းအဓမ္မပြုကျင့်ခံရရေ သာကီပဲ အမျိုးသမီးမှာ ဆီးချိုရောဂါနော် ခြေထောက်တစ်ဖက် ပိုင်းထားရရေ ဒုက္ခိတတစ်ယောက် ဖြစ်ပနာ နေအိမ်အတွင်းမှာ တစ်ယောက်ထဲ ဟိနေရေအချိန် ကျူးလွန်ခံရစွာလို့လေ့ ဆိုပါရေ။ လဟိမှာ ဖက်ဆစ်စစ်ကောင်စီတပ်စွာ ယခုပိုင် အသက်အရွယ် အိုမင်းနေရာ ဖြစ်တေ အမျိုးသမီးတိကို အကြမ်းဖက်မှု ကျူးလွန်ရေအတွက် ယင်းအမျိုးသမီးရို့မှာ ရုပ်ပိုင်းဆိုင်ရာနော် စိတ်ပိုင်းဆိုင်ရာ ထိခိုက်မှုတိ ကြုံတွေ့နေရရေလို့လေ့ ဖော်ပြထားပါရေ။ ယင်းအပြင် အဓမ္မပြုကျင့်ခရေ ဖက်ဆစ်စစ်ကောင်စီတပ်ဖွဲ့ဝင်တိစွာ ယခုရက်ပိုင်းအတွင်း အုတ်တူရွာတစ်ဝိုက်ကို စစ်ကြောင်းထိုးနေရေ သရချောင်း အခရီးစိတ် ဖက်ဆစ်စစ်ကောင်စီ စစ်ကြောင်းနဲ့ ပါလာစွာလို့လေ့ ဆိုပါရေ။ ဟုတ်ပါယ မမျိုးစံ၊ အခုတစ်ခါတော့ ကျွန်တော်တို့ အားကစားသတင်းတွေကိုလည်း တင်ဆက်ပေးခဲ့ပါမယ်။ စိန့်ဂျိမ်းပါ့ခ်မှာ အာဆင်နယ် နိုင်ပွဲရခရေ သတင်းနဲ့ စပါမယ်။ ပြီးခရေ တနင်္ဂနွေနေ့ညက နယူးကာဆယ်အိမ်ကွင်း စိန့်ဂျိမ်းပါ့ခ်မှာ ကစားခရေ ပရီးမီးယားလိဂ် ပွဲစဉ်ခရောင်းမှာ အာဆင်နယ်အသင်းက 2 ဂိုး 1 ဂိုးနဲ့ အနိုင်ရလိုက်ကြောင်း ရိုက်တာစပေါ့ သတင်းမှာ ဖော်ပြထားပါရေ။ ပွဲကစားစဉ် မိနစ် 80 ကျော်အထိ ဝတ်မီ 3 ဂိုးနဲ့ နယူးကာဆယ်ဖက်က အနိုင်ရနေခကေလေ့ 84 မိနစ်နဲ့ 96 မိနစ်မှာ မာရီနိုနဲ့ ဂါဘရီယယ်က အာဆင်နယ်အတွက် ပြန်ဆပ်ဂိုး အနိုင်ဂိုးရို့ကို သွင်းယူခပနာ နိုင်ပွဲရခစွာ ဖြစ်ပါရေ။ ဒေနိုင်ပွဲကြောင့် အာဆင်နယ်စွာ ရမှတ် 13 မှတ်နဲ့ အဆင့် 2 သို့ တက်လှမ်းနိုင်ခပနာ ဇယားထိပ်က လီဗာပူးအသင်းကို 2 မှတ်အကွာနဲ့ ဖိအားပေးလို့ ဟိနေစွာပါ။ နယူးကာဆယ်အသင်းကတော့ခါ ရမှတ် 6 မှတ်နဲ့ အဆင့် 15 နေရာမှာ ရပ်တည်နေကြောင်း သိရပါရေ။ အာဆင်နယ်နဲ့ နယူးကာဆယ်အသင်းရို့စွာ လာဖို့ အောက်တိုဘာ 4 ရက် 5 ရက်နေ့ရို့မှာ ပရီးမီးယားလိဂ် ပွဲစဉ်ခုနစ်ကို ဆက်လက်ကစားရဖို့ ဟိနေပါရေ။ ဆက်လက်ပြီးကေ ဆိုစီဒက်ကို အနိုင်ယူပနာ လာလီဂါ ဇယားထိပ်သို့ ဘာကာ တက်လှမ်းလာပါရေ။ ရီးယယ်ဆိုစီဒက်အသင်းကို အိမ်ကွင်းမှာ 2 ဂိုး 1 ဂိုးနဲ့ အနိုင်ယူပနာ ဘာစီလိုနာအသင်း စပိန်လာလီဂါ အမှတ်ပေးဇယား အဆင့် 1 ကို ရမှတ် 19 မှတ်နဲ့ တက်လှမ်းလာပါရေ။ စက်တင်ဘာ 28 ရက်နေ့ညက ကစားခရေ လာလီဂါ ပွဲစဉ်ခုနစ်မှာ အိမ်ရှင် ဘာစီလိုနာအသင်းဖက်က ဂျူလီကွင်ဒီနော် ရောဘတ်လီဝမ်ဒိုစကီရို့က တစ်ယောက် 1 ဂိုးစီ သွင်းပနာ ဆိုစီဒက်ကို 2 ဂိုး 1 ဂိုးနဲ့ အနိုင်ရခစွာပါ။ ဘာစီလိုနာစွာ လာလီဂါ ခုနစ်ပွဲကစားလို့အပြီး ခြောက်ပွဲနိုင် တစ်ပွဲသရေ ရှုံးပွဲမဟိဘဲ အမှတ်ပေးဇယားထိပ်သို့ တက်လှမ်းနိုင်ခစွာ ဖြစ်ပနာ ဒုတိယနေရာက 18 မှတ်နဲ့ ရီးယယ်မက်ဒရစ်အသင်းကို 1 မှတ် အသာရထားပါရေ။ ဒေခု ဘောလုံးရာသီ ပြိုင်ပွဲစဉ်ငါးပွဲ ဆက်တိုက် အနိုင်ရထားရေ ဘာစီလိုနာအသင်းစွာ လာဖို့ ဗုဒ္ဓဟူးနေ့ PSG အသင်းနဲ့ ချန်ပီယံလိဂ် အုပ်စုပွဲစဉ်ကို ရင်ဆိုင်ကစားရဖို့ ဟိပနာ တနင်္ဂနွေနေ့မှာတော့ခါ စီဗီလာအသင်းနဲ့ လာလီဂါ ပွဲစဉ် ဆက်လက်ကစားရဖို့ ဟိပါရေ။ ဟုတ်ပါရေ၊ ဒေနေ့အတွက် သတင်းတိကိုတော့ခါ ကျွန်တော်မောင်နှမနှစ်ယောက်က တာဝန်ယူတင်ဆက်ပေးခခဲ့စွာ ဖြစ်ပါရေ။ ကျွန်တော် Arakan Princess Media က ထုတ်လွှင့်နေရေ သတင်းအစီအစဉ်တိကို နေ့စဉ်နေ့တိုင်း မွန်းတည့် 8 နာရီနော် ညစာ 8 နာရီရို့မှာ Telegram Channel အပြင် YouTube, Facebook, website ရို့မှာလည်း ဝင်ရောက်ဖတ်ရှု နားထောင်နိုင်ပြီးကေ Android ဖုန်းတိအတွက် Arakan Princess Media ၏ application ကို Google Play Store မှာ download လုပ်ပြီးကေ နားထောင်နိုင်ပါရေ ။ အာရက္ခပြည်သူပြည်သား မိတ်ဖက်ညီအစ်ကိုမောင်နှမအပေါင်းတို့ ကျန်းမာရွှင်လန်း စိတ်ဝမ်းသာအေးချမ်းပြီးကေ လဟိကြုံတွေ့နေကြရရေ ခက်ခဲကြမ်းတမ်းမှုတိကို တတူတူရင်ဆိုင်ကျော်လွှားနိုင်ပနာ ရခိုင်တစ်မျိုးသားလုံး မျှော်လင့်နေရေ လုံခြုံအေးချမ်း စည်ပင်ဝဖြိုးရေ အာရက္ခပြည်ကြီးကို အမြန်ဆုံး ပိုင်ဆိုင်နိုင်ကြပါစေကြောင်း ကျွန်တော်တို့ Arakan Princess Media ညီအစ်ကိုမောင်နှမတို့က ဆုတောင်းမေတ္တာပို့သပေးလိုက်ပါရေ။